ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງໝົດທຸກໆຄົນ ບໍ່ວ່າຝັ່ງໄທຝັ່ງລາວ ສະບາຍດີສະຫວັດດີເດີພີ່ນ້ອງເດີ. ໂອເຄເນາະພີ່ນ້ອງ ຄລິບນີ້ມີຂ່າວດີມາເລົ່າໃຫ້ຟັງເນາະພີ່ນ້ອງ ກໍຄື ບຂສ ກັບມາເປີດເດີນລົດໂດຍສານເສັ້ນທາງຂອນແກ່ນ ນະຄອນຫຼວງວຽງຈັນອີກຄັ້ງ ເລີ່ມໃຫ້ບໍລິການ 10 ຕຸລານີ້ ເພີ່ມຄວາມສະດວກການເດີນທາງເຊື່ອມໂຍງພາກອີສານສູ່ ສປປ ລາວ ເນາະພີ່ນ້ອງເນາະ. ກໍຄືເພິ່ນຊິກັບມາເປີດອີກແລ້ວເນາະ ໜ້າຈະ ຖ້າຈຳບໍ່ຜິດກໍໜ້າຈະປິດຕັ້ງແຕ່ຊ່ວງໂຄວິດພຸ້ນເນາະພີ່ນ້ອງເນາະ. ຜູ້ໃດທີ່ຈຳໄດ້ກໍຄອມເມັນມາເນາະພີ່ນ້ອງ. ແຕ່ຊື່ນີ້ມັນເປັນຫຍັງນີ້ ນາຍ ອ່ອນລະທະວິດບໍ ລັກຈຳຮູນ. ໂອ້ຍ ລົດກໍເນາະ ເວລາຖ່າຍຄລິບນີ້ລົດກໍມາບ່ອຍແທ້ເນາະ. ໂອເຄເນາະພີ່ນ້ອງເນາະ ນາຍອ່ອນລະທະວິດ ລັກຈຳຮູນ ກຳມະການຜູ້ຈັດການໃຫຍ່ ບໍລິສັດຂົນສົ່ງຈຳກັດ ບຂສ ເປີດເຜີຍວ່າ ບຂສ ຕຽມກັບມາເປີດໃຫ້ບໍລິການເດີນລົດໂດຍສານລະຫວ່າງປະເທດ ສາຍທີ 5 ເສັ້ນທາງຂອນແກ່ນ ນະຄອນຫຼວງວຽງຈັນ ໃນວັນທີ 10 ຕຸລາ ປີ 2568 ເປັນຕົ້ນໄປ ຫຼັງຢຸດໃຫ້ບໍລິການຊົ່ວຄາວ ເພື່ອອຳນວຍຄວາມສະດວກໃຫ້ປະຊາຊົນ ຮອງຮັບຄວາມຕ້ອງການເດີນທາງ ແລະ ສົ່ງເສີມການທ່ອງທ່ຽວເຊື່ອມໂຍງເສດຖະກິດໄທ ສປປ ລາວ ເນາະພີ່ນ້ອງເນາະ. ໂອ້ຍ ລົດກໍເນາະ ເສັ້ນທາງຂອນແກ່ນ ນະຄອນຫຼວງວຽງຈັນ ໄລຍະທາງ 194 ກິໂລແມັດ ໃຊ້ເວລາເດີນທາງ 4 ຊົ່ວໂມງເນາະພີ່ນ້ອງເນາະ ປະມານ 180 ບາດເນາະພີ່ນ້ອງ ຄ່າໂດຍສານ 180 ບາດ ໂດຍໃຊ້ລົດໂດຍສານປຮັບອາກາດຈຳນວນ 42 ທີ່ນັ່ງ ໂດຍຈະໃຫ້ບໍລິການວັນລະສອງຖ້ຽວວິ່ງໄປກັບ ຖ້ຽວໄປລົດອອກຈາກຂອນແກ່ນເວລາປະມານ 8 ໂມງ 15 ນາທີ ສ່ວນຖ້ຽວກັບຈາກນະຄອນຫຼວງວຽງຈັນ ເວລາປະມານບ່າຍ 2 ເນາະ ກໍຄື 14 ນາລິກາ 45 ນາທີເນາະພີ່ນ້ອງເນາະ. ປັດຈຸບັນ ບຂສ ໃຫ້ບໍລິການເດີນເສັ້ນທາງລະຫວ່າງປະເທດໄທ ສປປ ລາວ ຈຳນວນ 11 ເສັ້ນທາງ ໄດ້ແກ່ ເສັ້ນທາງໜອງຄາຍ ນະຄອນຫຼວງວຽງຈັນ, ອຸດອນທານີ ນະຄອນຫຼວງວຽງຈັນ, ຂອນແກ່ນ ນະຄອນຫຼວງວຽງຈັນ, ກຸງເທບ ນະຄອນຫຼວງວຽງຈັນ, ນະຄອນພະນົມ ເມືອງທ່າແຂກ, ອຸບົນລາຊະທານີ ເມືອງປາກເຊ, ກຸງເທບ ປາກເຊ, ມຸກດາຫານ, ສະຫວັນນະເຂດ, ເລີຍ, ໄຊຍະບູລີ, ເລີຍ ເມືອງເລີຍ ໜ້າຈະເປັນເມືອງເລີຍເນາະ, ແຂວງໄຊຍະບູລີ, ແຂວງຫຼວງພະບາງ, ອຸດອນທານີ, ວັງວຽງ ແລະ ຊຽງລາຍ, ແຂວງບໍ່ແກ້ວ ປະມານນີ້ເນາະພີ່ນ້ອງເນາະ. ກໍຄືມີຫຼາຍເສັ້ນທາງແລ້ວເນາະ ປະມານ 11 ເສັ້ນທາງເນາະ. ດຽວຊິມາເບິ່ງຂ່າວຈາກປະເທດລາວອີກເນາະພີ່ນ້ອງເນາະ ວ່າເພິ່ນວ່າແນວໃດເນາະ. ກຽມເປີດຖ້ຽວລົດເມຂອນແກ່ນ ນວ ເນາະ ກໍຄືຕົວຫຍໍ້ເນາະພີ່ນ້ອງເນາະ ນວ ເລີ່ມບໍລິການວັນທີ 10 ຕຸລາ ປີ 2025 ເນາະພີ່ນ້ອງເນາະ. ເສັ້ນທາງຂອນແກ່ນ ນະຄອນຫຼວງວຽງຈັນ ໄລຍະທາງ 194 ກິໂລແມັດ ໃຊ້ເວລາເດີນທາງ 4 ຊົ່ວໂມງ ຄ່າໂດຍສານປະມານ 180 ບາດ. ລົດເມເປັນລົດເມປັບອາກາດ ຂໍອະໄພເນາະ ລົດເມປັບອາກາດມີ 42 ທີ່ນັ່ງ ໃຫ້ບໍລິການມື້ລະສອງຖ້ຽວ ໄປກັບ ອອກຈາກຂອນແກ່ນ 8 ໂມງ 15 ນາທີ ອອກຈາກນະຄອນຫຼວງ 14 ນາລິກາ 45 ນາທີເນາະພີ່ນ້ອງ. ປັດຈຸບັນມີບໍລິການຖ້ຽວລົດເມລາວໄທ 11 ເສັ້ນທາງ ຄື ໜອງຄາຍ ນະຄອນຫຼວງວຽງຈັນ, ອຸດອນ ນະຄອນຫຼວງວຽງຈັນ, ຂອນແກ່ນ ນະຄອນຫຼວງວຽງຈັນ, ກຸງເທບ ນະຄອນຫຼວງວຽງຈັນ, ນະຄອນພະນົມ, ທ່າແຂກ, ອຸບົນລາຊະທານີ, ປາກເຊ, ກຸງເທບ ປາກເຊ, ມຸກດາຫານ, ສະຫວັນນະເຂດ, ເລີຍກັບໄຊຍະບູລີ, ຫຼວງພະບາງກັບອຸດອນ, ວັງວຽງ, ຊຽງລາຍ, ບໍ່ແກ້ວ ປະມານນີ້ເນາະພີ່ນ້ອງເນາະ. ກໍຄືມີບໍລິການແລ້ວເນາະພີ່ນ້ອງເນາະ. ກໍຄືຈິງໆມັນມີຫຼາຍເນາະພີ່ນ້ອງເນາະ ແຕ່ໜ້າຈະຢາກໃຫ້ມີເນາະພີ່ນ້ອງເນາະ. ກໍຢາກໃຫ້ມີກໍຄືກຸງເທບ ມຸກດາຫານ ເລີຍ ແບບນີ້ນະ ແຕ່ບໍ່ມີເນາະພີ່ນ້ອງ. ກໍບໍ່ເປັນຫຍັງເນາະ ຈາກເຮົານັ່ງຈາກກຸງເທບນີ້ໄປ ອີ່ຫຍັງເຂົາເອີ້ນວ່າໄປມຸກດາຫານກໍມີແລ້ວເນາະ ແລ້ວເຮົາກໍຕໍ່ຈາກມຸກດາຫານໄປສະຫວັນນະເຂດເນາະພີ່ນ້ອງ ມັນກໍມີແລ້ວ. ເຊິ່ງມັນກໍໂອເຄນະ ມັນກໍສະດວກສະບາຍຢູ່. ເຮົານັ່ງຈາກໝໍຊິດໄປລົງມຸກດາຫານເນາະ ບຂສ ມຸກດາຫານ ແລ້ວເຮົາກໍນັ່ງຈາກມຸກດາຫານໄປສະຫວັນນະເຂດເນາະ ມັນກໍສະດວກສະບາຍຄືກັນເນາະ ພີ່ນ້ອງເນາະ. ອັນນີ້ກໍ ຖ້າມັນມີແບບຍິງຍາວໄປເລີຍເນາະ ກໍຄືຍິງຈາກກຸງເທບໄປເລີຍເນາະ ໄປຮອດສະຫວັນນະເຂດເລີຍ ມັນກໍຈະເປັນການດີ. ຢ່າງເຊັ່ນ ນະຄອນຫຼວງວຽງຈັນກັບກຸງເທບເລີຍ ຫຍັງປະມານນີ້ນະເນາະ ພີ່ນ້ອງເນາະ. ແຕ່ກໍອັນນີ້ກໍໂອເຄຢູ່ເນາະ ພີ່ນ້ອງ ກໍໄດ້ຢູ່ ແຕ່ກໍບໍ່ເປັນຫຍັງເນາະ ພີ່ນ້ອງເນາະ. ກໍສຳລັບຂ້ອຍເດີນທາງ ກໍຂ້ອຍຄິດວ່າເພີ່ມແບບນີ້ກໍດີ ແຕ່ວ່າມັນຄົງເປັນໄປບໍ່ໄດ້ເນາະ ພີ່ນ້ອງເນາະ ເພາະວ່າມັນມີເສັ້ນທາງຂອງມັນຢູ່ແລ້ວເນາະ. ປັດຈຸບັນກໍມີເສັ້ນທາງຂອງມັນ ກໍເລີຍບໍ່ໄດ້ເຮັດແບບນີ້ເນາະ ພີ່ນ້ອງ. ກໍໂອເຄນະ ແບບນີ້ກໍໂອເຄຢູ່ເນາະ. ໂອເຄ ຄ່າລົດກໍປະມານ 100 ບາດເນາະ ພີ່ນ້ອງເນາະ. ເຮົາຊື້ຈາກ ບຂສ ມຸກດາຫານໄປສະຫວັນນະເຂດເນາະ ພີ່ນ້ອງ ປະມານນີ້ເນາະ. ກາບຂອບຄຸນ ຖ້າຜິດພາດປະການໃດກໍຂໍໂທດຂໍອະໄພເນາະ ພີ່ນ້ອງເນາະ. ກາບຂອບຄຸນຂອບໃຈທຸກໆຄົນເນາະ ພີ່ນ້ອງ ບໍ່ວ່າຝັ່ງໄທຝັ່ງລາວທີ່ມາເບິ່ງຄລິບນີ້ ກໍຂອບຄຸນຫຼາຍໆ ຂອບໃຈຫຼາຍໆເດີທຸກຄົນເດີ. ໂອເຄເນາະ ພີ່ນ້ອງເນາະ ຄລິບນີ້ກໍຊິຈົບປະມານນີ້ເນາະ. ຖືວ່າມີຂ່າວດີມາເລົ່າມາເວົ້າໃຫ້ພີ່ນ້ອງໄດ້ຟັງເນາະ. ຖ້າມັກກໍຢ່າລືມກົດໄລ ກົດຕິດຕາມເອົາໄວ້ເນາະ ພີ່ນ້ອງ ເພື່ອເປັນກຳລັງໃຈໃຫ້ຂ້ອຍເຮັດຄລິບເນາະ ຫຼືຢາກໃຫ້ຂ້ອຍເຮັດຄລິບແບບໃດ ກໍຄອມເມັນມາເນາະ ພີ່ນ້ອງ. ດຽວຈະພະຍາຍາມຫາຂໍ້ມູນມາໃຫ້ເນາະ ພີ່ນ້ອງເນາະ. ໂອເຄ ຄລິບນີ້ກໍບາຍບາຍເນາະ ພີ່ນ້ອງ.